ཚེ་རབས་ཀུན་ཏུ་རྒྱལ་བ་ཙོང་ཁ་པའི། ཐེག་མཆོག་བཤེས་གཉེན་དངོས་སུ་མཛད་པའི་ཚུལ། རྒྱལ་བས་བསྔགས་པའི་ལམ་བཟང་དེ་ཉིད་ལ། སྐད་ཅིག་ཙམ་ཡང་ལྡོག་པར་མ་གྱུར་ཅིག། ང་ཡི་བླ་མ་བློ་བཟང་གྲགས་པ་ཡི། དགའ་ལྡན་གནས་གསུམ་བདེ་བ་ཅན་ལ། དག་པའི་ཞིང་མཆོག་གང་ན་སུ་སྐྱེ། བདག་སོགས་འཁོར་གྱི་ཐོག་མར་སྐྱེ་བར་ཤོག། ཆོས་ཀྱི་རྒྱལ་པོ་ཙོང་ཁ་པའི། ཆོས་ཚུལ་རྣམ་པར་འཕེལ་བ་དང་། དགེ་བའི་མཚན་མ་ཞི་བ། མཐུན་རྐྱེན་མ་ལུས་ཚང་བར་ཤོག། བདག་དང་གཞན་གྱི་དུས་གསུམ་དང་འབྲེལ་བའི་ཚོགས་གཉིས་ལ་བརྟེན་ནས་རྒྱལ་བ་བློ་བཟང་གྲགས་པ་ཡི་བསྟན་པ་ཡུན་རིང་བར་གྱུར་ཅིག། ཡ་ཇུ་ལེ། ད་ཚང་མའི་སང་སྔུན་ལ་ངེ་ཅེས་པའི་ལ་དྭགས་སི་རྒན་གཞོན་ཕོ་མོ་དང་སྐྱ་སེར་ཕོ་མོ་ཚང་མ་ལ་ཡ་ལ་དྭགས་ཀྱི་ལོ་གསར་ལ་ཏེ་ནེ་འཚམས་འདྲི་བཀྲ་ཤིས་བདེ་ལེགས་ད་སྙིང་ཐག་པ་ནེ་ཞུ་ཅེས་ཨིན། ཏེ་ནེ་གཉིས་པ་ཁྱེར་ཏེ་ན་དེ་རིང་ཏེ་དགའ་ལྡན་ལྔ་མཆོད་དི་སྐོར་ལ་ཏེ་ནེ་ངོ་སྤྲོད་མདོར་བསྡུས་ཤིག་ཞུས་ན། ཏེ་ནེ་དགའ་ལྡན་ལྔ་མཆོད་པོ་ཁྱེར་ཏེ་ན་གཙོ་བོ་འཇམ་མགོན་བླ་མ་ཙོང་ཁ་པ་ཆེན་པོའི་དུས་དྲན་མ་ཁྱད་པར་ཅན་ཡང་ན་མ་རྩ་ཆེན་མོ་ཞིག་བཞུགས་ཏེ་ཨིན་ནོག། ཁ་ཤོད་ན་ང་དང་དགའ་ལྡན་ལྔ་མཆོད་དི་ཞག་ག་ཏེ་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོ་ཡང་ན་རྒྱལ་བ་ཙོང་ཁ་པ་ཆེན་པོའི་ཏེ་ནེ་སྐུ་གསུང་ཐུགས་ཀྱི་རྣམ་ཐར་ཏེ་ནེ་མཛད་རྣམ་ཚང་མ་ང་དང་ཡིད་ལ་བཅོས་ཏེ་ཏེ་སྒོ་ནེ་དྲན་ནེ་དང་ཏེ་ཉམས་ལེན་བཅོ་ཅེས་སི་ཨ་ནེ་དུས་ཆེན་མ་ཁྱད་པར་ཅན་ཅིག་ཨིན་ནོག། གཉིས་པ་ཁྱེར་ཏེ་ན་ཏེ་ནེ་དེ་རིང་དགའ་ལྡན་ལྔ་མཆོད་ནེ་བཟུང་སྟེ་ཏེ་ནེ་ང་ཏི་ལ་དྭགས་སི་ལོ་གསར་རྩི་ཅེས་སི་སྲོལ་བཟང་པོའང་ཏེ་ནེ་དར་ཏེ་ཨིན་ནོག། སོང་པ་ས་ནེ་དགའ་ལྡན་ལྔ་མཆོད་དི་ཞག་ག་ཏེ་ནེ་ང་དང་ཕྱག་མཆོད་མེ་ཕུལ་ཏེ་ཏེ་ནེ་ལ་དྭགས་སི་ལོ་གསར་ཏེ་ནེ་དགའ་དགའ་སྐྱིད་སྐྱིད་མཉམ་པོ་ང་དང་རྩི་ནེ་ཡོད་དེ་ཨིན་ནོག། སོང་པ་ས་ནེ་ཏེ་བོ་ང་དང་དགའ་ལྡན་ལྔ་མཆོད་དི་ཞག་ག་རྩི་ཅེས་པོ་ཏེ་ནེ་མཆོད་མེ་ཕུལ་ཏེ་ཏེ་ནེ་གསོལ་བ་སྨོན་ལམ་སྙིང་ནེ་བཏབ་པ་དང་ཏེ་ནེ་ང་དང་ལོ་གསར་རེ་ཏེ་ནེ་དགའ་བསུ་རྩི་ཅེས་ཨིན་ནོག། ད་ངས་དེ་རིང་ཏེ་ནེ་དགའ་ལྡན་ལྔ་མཆོད་དང་འབྲེལ་བའི་སྒོ་ནེ་ཏེ་ནེ་རྣམ་ཐར་མདོར་བསྡུས་ཤིག་ཞུས་ན། ཏེ་ནེ་ཁ་ཤོད་ན་འཇམ་མགོན་བླ་མ་ཙོང་ཁ་པ་ཆེན་པོའི་རྣམ་ཐར། དང་པོ་རྒྱ་ཆེར་ཐོས་པ་མང་དུ་བཙལ། བར་དུ་གཞུང་ལུགས་ཐམས་ཅད་གདམས་པ་ཤར། ཐ་མ་ཉིན་མཚན་ཀུན་ཏུ་ཉམས་སུ་བླངས། ཀུན་ཀྱང་བསྟན་པ་རྒྱས་པའི་ཆེད་དུ་བསྔོ། གསུངས་པ་ནང་བཞིན་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཐོས་པ་མཛད་ཚུལ། བསམ་པ་མཛད་ཚུལ། སྒོམ་པ་མཛད་ཚུལ། མཐར་མངོན་པར་རྫོགས་པ་སངས་རྒྱས་ཚུལ་ལི་སྐོར་ཅིག་རྒྱས་པ་ཞིག་ཞུ་དགོས་ཟེར་ཀྱག། ཡིན་ན་ཡང་ང་དང་དུས་ཚོད་པའི་རྐྱེན་པས་དེ་ཙམ་ཞིག་མང་པོ་མ་ཞུ་ཨ། དེ་ནེ་དེ་རིང་ང་དང་དགའ་ལྡན་ལྔ་མཆོད་ལ་ཅི་རྩི་ཅེན། དགའ་ལྡན་ལྔ་མཆོད་དེ་ཞག་པ་དུས་པོ་ལ་ང་དང་བོད་ནེ་བཏང་སྐན་ཅིག་ཧི་མ་ལའི་རི་རྒྱུད་ཚང་མ་དང་ལ་དྭགས་སི་ནང་ལ་དྭགས་སི་ང་དགའ་ལྡན་ལྔ་མཆོད་ཀ་ཟུག་ཤིག་དགའ་ལྡན་ལྔ་མཆོད་ནང་དོན་པོ་ཅི་ཨིན་ཞུ་ཁན་པོ་དེ་ནེ་ངས་དེ་རིང་མདོར་བསྡུས་ཏེ་ཞུ་ཡིན། དེའི་ནང་ནས་ཀྱང་དེ་ནེ་ང་དང་དགའ་ལྡན་ལྔ་མཆོད་དེ་ཞག་ག་དེ་ནེ་མཆོད་མེ་མང་པོ་ཕུལ་ཅེས་སི་དེ་ནེ་ང་དང་ལུགས་སྲོལ་དང་སྲོལ་བཟང་པོ་ཅིག་ཡོད་དེ་ནོག། དེ་ནེ་ང་དང་རྟགས་རྟེན་འབྲེལ་ཀ་ཟུག་ཞིག་རྩིས་ན་གོ་མ་མཆོད་མེ་ཅིག་ཕུལ་ལ་ནོག། ཡིན་ན་ཡང་དེ་ནེ་ང་དང་བླ་མ་སྐྱེས་ཆེན་དམ་པ་འདས་པའི་སངས་རྒྱས་མ་འོངས་པའི་སངས་རྒྱས་མང་པོ་ཅིག་ཕེབས་ན་ཡང་དེ་ཙམ་པའི་དུས་ཆེན་དང་འབྲེལ་ཏེ་དེ་ནེ་ང་དང་ཕི་ལོག་ག་ལིང་མེ་ཕུལ་ཅེས་དང་དེ་ཟུག་གི་སྲོལ་བཟང་པོ་ཞིག་མེད་པིན། ཡིན་ན་ཡང་དེ་ནེ་ང་དང་དགའ་ལྡན་ལྔ་མཆོད་དེ་ཞག་ག་དེ་ནེ་ང་དང་ཕི་ལོག་ག་ལིང་མེ་ཕུལ་ཅེས་ལ་སོགས་པའི་ཨི་ཟུག་གི་མང་པོ་བཞུགས་ཏེ་ཡོད་དེ་ནོག། ད་དོན་དག་པོ་དེ་ཡིན་ཀྱག་ཀ་བོ་ཞུ་ན། འོད་གསལ་ཆོས་སྐུ་མངོན་དུ་མཛད་གྱུར་པ། དེ་ཚེ་ཁྱོད་ཀྱི་འོད་ཀྱི་གོང་བུ་གྱུར། བར་དོ་ལོངས་སྤྱོད་རྫོགས་པ་སྒྱུ་མའི་སྐུ། མཆོག་གི་དངོས་གྲུབ་བརྙེས་ལ་གསོལ་བ་འདེབས་གསུངས་ཏེ། སྤྱིར་བཏང་ནེ་དེ་རིང་དགའ་ལྡན་ལྔ་མཆོད་དེ་ཞག་པོ་ཁྱེར་ཏེ་ན་དེ་ནེ་རྒྱལ་བ་ཙོང་ཁ་པ་སྐུ་འཁྲུངས་པའི་ཞག་ཡིན་ཀྱག། སྐུ་མྱ་ངན་ལས་འདས་པའི་ཞག་ཡིན་ཀྱག། དེ་ན་ཚོགས་ལ་དེ་ནེ་ཅིག་འོད་གསལ་ཆོས་སྐུ་མངོན་དུ་མཛད་དེ་དེ་ནེ་སངས་རྒྱས་སི་ཐོ་རངས་ཀྱི་དུས་ལ་སངས་རྒྱས་སི་དུས་པོ་ཡིན་ཀྱག། སོང་པ་ས་ནེ་ཡུལ་ལ་ང་དང་དུས་ཆེན་གསུམ་འཛོམས་ཞུས་ན་ཡང་མི་འགྲིག་ཅེས་མ་མེད་དེ་ནོག། ད་དེ་ནེ་ང་དང་དགའ་ལྡན་ལྔ་མཆོད་དང་འབྲེལ་ཏེ་ང་དང་མཆོད་མེ་མང་པོ་ཕུལ་ལ་ནོག། དེའི་ནང་ནེ་གི་མཆོད་མེ་ཚང་མ་ང་དང་ཕི་ལོག་ག་ཕུལ་ལེ་ཀྱག་ལིང་མེ་ཞུ་ནོག། དེ་དོན་དག་པོ་ཅི་ཡོད་ཀྱག་ཞུ་ན། དེ་ནེ་རྒྱལ་བ་ཙོང་ཁ་པ་སྐུ་མྱ་ངན་ལས་འདས་ས་ན། དེ་ཚེ་ཁྱོད་སྐུ་འོད་ཀྱི་གོང་བུ་གྱུར་མོལ་ཏེ། རྒྱལ་བ་ཙོང་ཁ་པ་མྱ་ངན་ལས་འདས་ས་ཅིག་དེ་ནེ་ཅིག་རྒྱལ་བ་ཙོང་ཁ་པའི་སྐུ་གཟུགས་པོ་ཁྱེར་ཏེ་ན་འོད་ཀྱི་གོང་བུ་ཅིག་ཡང་ན་པད་ཀོ་ར་མར་མེ་འོད་གསལ་བ་ནང་བཞིན་ཅིག་འོད་གསལ་པོ་ཅན་ཅིག་གྱུར་ཀྱག། དེ་འོད་པོ་ཁྱེར་ཏེ་ན་དེ་ནེ་དགའ་ལྡན་རྣམ་པར་རྒྱལ་བའི་གླིང་ཟེར་ཏེ། དགའ་ལྡན་དགོན་པའི་གི་པད་ཀོ་ར་རིའི་གཡས་གཡོན་དང་འདུ་ཁང་གི་རྩེ་ཏོག་དང་ཀ་ནེ་ཀ་རུ་ཡང་རང་བཞིན་གྱི་འོད་མང་པོ་འཁྲུངས་ཅེས་དང་འཇའ་མང་པོ་ལ་སོགས་པ་དུས་མ་ཤར་མཛད་ཀྱག། ད་ཏེ་ན་བའི་དྲན་རྟེན་པའི་ཀ་ཏེ་ནེ་ཏེ་ལོ་གཅིག་གི་སྟིང་ནེ་ཏེ་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོ་མྱ་ངན་ལས་འདས་པའི་ལོ་ཏེ་གི་སྟིང་ནེ་ཏེ་ནེ་འཇམ་མགོན་རྒྱལ་ཚབ་མཁས་གྲུབ་ལ་སོགས་པ་ཚང་མའི་གི་དབུ་མཛད་དེ་ཀ་ཀ་འཇམ་མགོན་བླ་མ་ཙོང་ཁ་པ་ཆེན་པོའི་གི་འོད་པོ་འཁྲུངས་སེ་ཡོད། འོད་པོ་ཤར་ཡོད། ཏེ་ཚང་མ་ལ་ཡ་ཏེ་ནེ་མཆོད་མེ་ཕུལ་ཅེས་སི་ཨ་ནི་ང་ཏང་ཡ་དར་སྲོལ་ཅིག་བྱུང་ཀྱག། སོང་པ་སང་ནེ་གཙོ་བོ་ཏེ་ནེ་ང་ཏང་ཡ་མཆོད་མེ་ཕུལ་ཅེས་པོ་རང་གི་ཤེས་རབ་ཀྱི་ཏེ་ནེ་སྣང་བ་སྐྱེ་ཅེས་སི་རྒྱུ་ཨིན་ཀྱག། ཏེ་ནེ་ང་ཏི་ལ་དྭགས་ཤམ་སྟོད་བར་གསུམ་ཚང་མ་ལ་ཡ་ང་ཏང་ཡ་མཆོད་མེ་ཕུལ་ཅེས་སི་སྐབས་བཟང་པོ་ཅིག་དང་ཏེ་ནེ་ང་ཏང་ཡ་བསོད་ནམས་བསགས་ཅེས་སི་དུས་མ་ཁྱད་པར་ཅན་རྩིས་དང་ང་ཏི་ལ་དྭགས་སི་ཤམ་སྟོད་བར་གསུམ་ཀ་རུ་ཡིན་ན་ཡང་ཏེ་ནེ་དག་ས་མ་སྔོན་མ་ནེ་ཡང་ད་ང་ཏང་ལོ་400 500 ནེ་མཆོད་མེ་ཕུལ་ལེན་སྐྱོད་ཀྱག། ད་རུང་ཡིན་ན་ང་ཏང་མཆོད་མེ་ཙམ་ཕུལ་ཕུལ་ཕུལ་ཏེ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་མ་རིག་པའི་མུན་པ་སེལ་བར་གྱུར་ཅིག་བསམ་བསམ་ཅིག་དང་རང་གི་ཤེས་རབ་ཀྱི་སྣང་བའོ་ཨ་ནི་འགྱུར་བའི་སྐྱེ་བར་གྱུར་ཅིག་བསམ་པའི་སྒོ་ནས་མཆོད་མེ་ཕུལ་ན་ཏེ་ནེ་ང་ཏང་དེ་རིང་དགའ་ལྡན་ལྔ་མཆོད་ཚིགས་པའི་ཨ་ནི་སྒོ་ཆེན་མོ་ཚུལ་ལས་ཀྱག། ཏེ་ན་ནི་ང་ཏི་དགའ་ལྡན་ལྔ་མཆོད་དེ་བཞག་ག་ཏེ་ནེ་མཆོད་མེ་ཕུལ་ཚུལ་ཏེ་ནེ་ལ་དྭགས་གང་པོའི་ནང་ཀའོ་ཟེར་ན་བོད་ནེ་ཧི་མ་ལའི་རི་རྒྱུད་དེ་ཡང་ཀུན་ལ་མེད་པ། ཏེ་ནེ་ང་ཏི་ལ་དྭགས་ཟེར་ན་མང་སེ་ཡང་རྩ་ཆེན་མོའི་ཚུལ་ལ་ཕུལ་ལེ་ཀྱག། ཅི་ཟེར་ན་ང་ཏང་ལིང་མེ་ཟེར་ཏེ་རི་མགོ་ཚང་མ་ཕུལ་ལེ་ཀྱག། འདུ་ཁང་དགོན་པ་དགོན་ནེ་ཁ་ཐོག་ཚང་མ་ཕུལ་ལེ་ཀྱག། ཏེ་ན་ཙོགས་ལ་ང་ཏང་ཁང་པ་ཞིག་གི་ནང་སྐར་ཁུང་གི་སྒོ་དང་ཏེ་ཁ་ཐོག་ཚང་མ་ཕུལ་ལེ་ཀྱག། ཏེ་ལིང་མ་ཚང་མ་ཏེ་ནེ་ཕུལ་ཟ་ནེ་ཏེ་ནེ་ཤེས་རབ་ཀྱི་སྣང་བ་རྒྱས་པར་གྱུར་ཅིག་བསམ་པའི་སྒོ་ནེ་ཕུལ་ན་ཏེ་ནེ་རང་གི་ཤེས་རབ་སྐྱེ་ཅེས་དང་ཁྱད་ཆེན་མོ་ཡོད་ཀྱག། ཏེ་ནེ་ཕུལ་ཟ་ནེ་ཀྱང་ཏེ་ནེ་ང་ཏང་ཅི་བཏོན་ནེ་ཀྱག་ཟེར་ན་བླ་མ་ལ་འབུལ་ལོ། སངས་རྒྱས་ལ་འབུལ་ལོ། ཆོས་ལ་འབུལ་ལོ། དགེ་འདུན་ལ་འབུལ་ལོ་ཟེར་ཏེ་ང་ཏང་ཡི་དཀོན་མཆོག་གསུམ་པོ་ལ་ཏེ་ནེ་རྩ་བའི་གི་ཨ་ནི་དགའ་ལྡན་ལྔ་མཆོད་དང་འབྲེལ་ཏེ་སྒོ་ནེ་ལིང་མེ་ཕུལ་ཏེ་དང་མཆོད་མེ་ཕུལ་ལེ་ཀྱག། སོང་པ་སང་ནེ་ད་རུང་ཡིན་ན་ཡང་ཏེ་ནེ་ང་ཏང་ཙམ་ཉན་ཉན་ཏེ་ནེ་མཆོད་མེ་གང་མང་མང་ཕུལ་ལེ་བཞུགས་ན་ཏེ་ཚོད་པའི་རང་གི་བསོད་བདེ་བསོད་ནམས་བསགས་ཅེས་དང་ཏེ་ན་ཙོགས་ལ་ཡང་རང་གི་རྒྱུད་ལ་ཡང་ཤེས་རབ་ཀྱི་ཨ་ནི་སྣང་བ་སྐྱེ་ཅེས་ཏེ་ཨ་ནི་ཁྱད་ཆེན་མོ་ཡོད་ཀྱག། ཏེ་ན་ནེ་ཀྱང་ཨ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོ་ཞུ་ཡ་ཅིག། ཏེ་ནེ་ཅིག་རྗེ་བཙུན་འཇམ་པའི་དབྱངས་ཏེ་ནེ་ཨ་ནི་དངོས་སུ་ཁོ་རང་ཕེབས་པ་རྗེ་བཙུན་འཇམ་པའི་དབྱངས་སྐུ་ཤ་རློན་པ་ཞིག་ཨ་ནི་བཞུགས་ཏེ་ཨིན་ཀྱག། སོང་པ་སང་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོ་ལ་ཡ་ཙམ་ཞིག་གི་ཏེ་ནེ་ང་ཏང་ཡ་ཕྱག་ཕུལ་ལེད་མཆོད་མེ་ཕུལ་ལེད་གསོལ་བ་སྙིང་ནེ་བཏབ་བེད་ཏེ་ཚོད་པའི་རང་གི་རྒྱུད་ལ་ཡ་ཤེས་རབ་སྐྱེ་བ་ཅན་རྒྱུད་ལ་སྐྱེ་ཅེས་སི་ཁྱད་མ་ཆེན་མོ་ཡོད་ཀྱག། སོང་པ་སང་ནེ་ཚང་མ་ཐམས་ཅད་ཀྱིས་དེ་རིང་གི་དུས་པོ་ཏེ་ནེ་བླ་མ་ལ་འབུལ་ལོ། སངས་རྒྱས་ལ་འབུལ་ལོ། ཆོས་ལ་འབུལ་ལོ། དཀོན་མཆོག་ལ་དད་པ་ཅོ་ཨིན་ཀྱང་ཁྱད་པར་དུ་ཡང་ཨ་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོ་ལ་ཡ་སྣང་གསལ་གྱི་སྒྲོན་མེ་དེ་འབུལ་ལོ་ཞུ་ཨིན་དང་སྣང་གསལ་གྱི་མཆོད་མེ་དེ་འབུལ་ལོ་ཞུ་ཨིན་དང་ཏེ་ནེ་ཚང་མས་ཙམ་ཐུབ་ཐུབ་ཏེ་ནེ་ཅི་ཆོག་ད་མཆོད་མེ་ཕུལ་ཅེས་པོ་མ་ཁག་ཅན་ཨིན་ཀྱག། གཙོ་བོ་གཙོ་བོ་ཏེ་ནེ་མཆོད་མེ་བོ་ཁོ་རང་ཏེ་ནེ་ཅིག་འཇམ་མགོན་བླ་མ་ཙོང་ཁ་པ་ཆེན་པོའི་འོད་གསལ་ཆོས་སྐུ་བོ་ཨ་ནི་མཚོན་ནེ་ཀྱག། འོ་ཏེ་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོ་ཏེ་ནེ་ཐོ་རངས་ཀྱི་དུས་སུ་ད་ཅི་ཞུ་ཡ་ཚོགས་སུ་འོད་གསལ་ཆོས་སྐུ་མངོན་དུ་མཛད་གྱུར་པ། དེ་ཚེ་ཁྱོད་སྐུ་འོད་ཀྱི་གོང་བུར་གྱུར། བར་དོ་ལོངས་སྤྱོད་རྫོགས་པ་སྒྱུ་མའི་སྐུ། ཆོས་ཀྱི་དངོས་གྲུབ་བརྙེས་ལ་གསོལ་བ་འདེབས། གསུངས་པ་ནང་བཞིན་ཏེ་ནེ་བར་དོའི་གི་རྟེན་ལ་ཡ་ཏེ་ནེ་འོད་གསལ་ཆོས་སྐུ་མངོན་དུ་མཛད་དེ་ཨ་ནི་སངས་རྒྱས་ད་མཛད་དེ་ཨིན་ནོག། སོང་པ་སང་ནེ་དེ་རིང་གི་དུས་པོ་སངས་རྒྱལ་བ་ཙོང་ཁ་པ་ཨ་ནི་སྐུ་བལྟམས་པའི་དུས་སང་ཨིན་ཀྱག། སྐུ་མྱ་ངན་ལས་འདས་པའི་དུས་སང་ཨིན་ཀྱག། འོད་གསལ་ཆོས་སྐུ་ཡང་ན་སངས་རྒྱས་སི་ཨ་ནི་དུས་ཁྱད་པར་ཅན་ཡང་ཨ་ནི་དེ་རིང་གི་དུས་སུ་བཞུགས་ཏེ་ཨིན་ནོག་ཞུ་ཅེས་ཨིན། ཏེ་ནེ་མཉམ་པོ་མཉམ་པོ་ཏེ་ནེ་ང་ཏང་ཏེ་ནེ་རྒྱལ་བ་ཙོང་ཁ་པའི་རྣམ་ཐར་ཡིད་ལ་བསམ་ཅེས། རྒྱལ་བ་ཙོང་ཁ་པའི་རྣམ་ཐར་ཡ་ཨ་ནི་དྲན་ཅེས་པོ་ཚང་མའི་སང་ཨ་ནི་ཁག་ཅན་ཨིན་ཀྱག། ཏེ་ཚུན་ཚོད་པའང་དང་པོ་རྒྱ་ཆེ་ཐོས་པ་ཕར་མང་དུ་བཙལ་གསུངས་ཏེ་ཏེ་ནེ་ང་ཏང་ཡི་གཞུང་ལུགས་ཀ་ཟུག་ཞིག་ཨིན་ན་ཡང་ཏེ་ལ་ཡ་ཨ་ནི་ཐོས་བསམ་ཡ་མ་བྲལ་བ་ཅོ་ཅེས་པོ་ཅིག་རྒྱལ་བ་ཙོང་ཁ་པའི་ཨ་ནི་བཀའ་སློབ་ཨིན་ཀྱག། ཏེ་གཅིག་པོ་རྒྱལ་བ་ཙོང་ཁ་པའི་ཏེ་ནེ་ཅིག་ཉམས་ལེན་ནི་ཚུལ་ལ་ཏེ་ནེ་ང་ཏང་ཚང་མ་ཏེ་ནེ་ཁ་ཆེམས་ཡང་ན་རྒྱལ་བ་རྣམ་ཐར་རི་ཚུལ་ལ་ལྟ་ན་མཛད་ཀྱག། ཀའོ་ཟེར་ན་དང་པོ་རྒྱ་ཆེ་ཐོས་པ་མང་དུ་བཙལ་ཞུས་ཏེ། བར་དུ་གཞུང་ལུགས་ཐམས་ཅད་གདམས་པ་ཤར་ཟེར་ཏེ། ཏེ་ནེ་ང་ཏང་ཚང་མའི་གི་ཨི་ཟུག་གཅིག་པོ་མ་ཡིན་པ། ཨི་ཟུག་གཅིག་པོ་མ་ཡིན་པ་ཀའོ་ཞུ་ན། ཅིག་ཆོས་ཟེར་ཁན་པོ་ཐོས་ཤེས་གཅིག་པོ་མ་ཡིན་པ། ཏེ་ནེ་ཉམས་ལེན་ཅོས་མོལ་ཏེ། བར་དུ་གཞུང་ལུགས་ཐམས་ཅད་གདམས་པ་ཤར་མོལ་ཏེ། ཏེ་གཞུང་ལུགས་ཀུན་ནི་གཞུང་ཀུན་ནི་དོན་དཔེར་ན་རྒྱལ་བ་ཙོང་ཁ་པ་ཁོ་རང་གིས་མཛད་པའི་ཏེ་ནེ་ཅིག་གསུང་པོ་ཏི་18་དེ་ཀྱག། ཏེ་མ་ཡིན་པའི་ང་ཏང་གི་འབུམ་དང་བཀའ་འགྱུར་བསྟན་འགྱུར་ལ་སོགས་པ་མང་པོ་བཞུགས་སེ་ཀྱག། ཏེ་ཚང་མའི་དོན་དག་པོ་ཁྱེར་ཏེ་ན་རང་གི་ཡིད་ལ་ཤར་བཅུག་མོལ་ཏེ་ནོག། ཤེས་བཅུག་མོལ་ཨིན་ཀྱག། ཏེ་ནེ་ང་ཏང་ཐོས་པ་ཙམ་གྱིས་མི་འགྲིག། ཤེས་པ་ཙམ་གྱིས་མི་འགྲིག། ཏེ་ནེ་ང་ཏང་བདེན་པ་པོ་ཅི་ཅོ་གོས་ཟེར་ཀྱག་ཟེར་ན། ཏེ་ནེ་ཐ་མ་ཉིན་མཚན་ཀུན་ཏུ་ཉམས་སུ་བླང་མོལ་ཏེ། ཏེ་ནེ་ང་ཏང་ནམ་ཉིན་དང་མཚན་མེད་པ་ཏེ་ནེ་ཅིག་སྒོམ་སྒྲུབ་ཉམས་ལེན་ཅོས་སེ་ཉམས་ལེན་ཅོ་མཛད་ན། ཏེ་ནེ་ང་ཏང་དེ་རིང་དགའ་ལྡན་ལྔ་མཆོད་རྩིས་པའི་ཏེ་སྒོ་ཆེན་མོ་ཆོད་དེ་ཀྱག། མ་འོངས་པ་ནས་ཀྱང་ ཙམ་ཞིག་རྒྱལ་བ་ཙོང་ཁ་པ་ང་དང་དད་པ་ཅོས་ཏེ་ཚོད་པའི་རྗེ་བཙུན་འཇམ་པའི་དབྱངས་ཀྱི་ཞབས་དྲུང་དུ་སྐྱེ་ཅེས་དང་། ཏེ་ནེ་འཕགས་པ་བྱམས་པ་མགོན་པོའི་ཨ་ནི་ཞབས་དྲུང་དུ་ཨ་ནི་སྐྱེ་ཅེས་ལ་ཨ་ནི་མ་ནེ་ཨི་ཟུག་ཆེན་མོ་ཡིན་ཀྱག། སོང་པ་ས་ནི་ངས་མཇུག་པའི་ཀ་འོ་ད་ཐུགས་རྗེ་ཆེ་ཞུ་ཅེས་དང་། འོ་ད་ང་ཡི་བླ་མ་བློ་བཟང་གྲགས་པ་དེ། དགའ་ལྡན་གནས་བཟང་བདེ་བ་ཅན་ལ་སོགས། དག་པའི་ཞིང་མཆོག་གང་ན་སུ་བཞུགས་སམ། བདག་སོགས་འཁོར་གྱི་ཐོག་མར་སྐྱེ་བར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག། གསུངས་པ་ནང་བཞིན་འོ་ད་སྨོན་ལམ་གྱི་མཚམས་སྦྱར་ཞུ་རྒྱུ་ལེ།